Welcome to my YouTube channel Koraputia fitness ବାବୁ। ମୁଇଁ ତମର ଫିଟନେସ୍ ବାବୁ। ଆଜି ଗଲି, ଆଜି ଆମର ବେଡ଼ା, ତମେ ଦେଖିପାରୁଥିବ ବାସ୍, ଇଏ ଆମର ବେଡ଼ା। ବେଡ଼ା ଏବେ ଆମର ଲାଷ୍ଟ ସ୍ପ୍ରେ ଗୋଟେ ମାରବାର ଅଛେ। ସ୍ପ୍ରେ ନ ମାରଲୁନି ବୋଲିକିରି, ସ୍ପ୍ରେ ନ ମାରଲାରୁ କି ଧଳା ଧଳା ହେଲାନି ସବୁ ଧାନ ଗଛ ମନ। ତ ହାଇଟାର ଲାଗି ଏକ ଗୋଟେ ସ୍ପ୍ରେ ମାରବାକେ ଆଇଲୁ ଅଛୁ। ତମେ ଭିଡ଼ିଓ ଦେଖତେ ରହ, କେନ୍ତା କେନ୍ତା ମାରଲୁନି। और लाइक, शेयर एंड कमेंट କରା ଦୋସ୍ତ। ତମକେ ସବୁକେ ଦେଖେଇବି ଏବେ କେନ୍ତା ସ୍ପ୍ରେ ମାରବୁ ଆମେ। ନାଇଁ ଜାଗିରା, ଏଟା ଆମର ମୋଟର କରେଣ୍ଟ ଲଗେଇଛନ୍, ଦେଖବାକେ ଆଇଲି ଅଛି। ଫ୍ୟୁଜ୍ ଗଲା କି 3 ଦିନ ହେଲା ମୋଟର ନ ଲାଗବାର, ବେଡ଼ାଇ ମାନେ ପାନି ନାଇଁ, ଗୋଟେ ଟୋପା ମିଶା ସ୍ପ୍ରେ ମାରି ନ ହେ, ସେଟା ବୋଲିକରି ମୋଟରକେ ଛନ୍ ଦେଖବାକେ ଆଇଲି ଅଛି। ଏ ଫ୍ୟୁଜ୍ ଝିକି କରି ଦେଖିବି କରେଣ୍ଟ ଅଛି କି ନାଇଁ, ଫ୍ୟୁଜ୍ ଗଲା ଅଛି କେନ୍ତା। ଫ୍ୟୁଜ୍ ତ ଭଲ୍ ଅଛେ। ଉପରର ଫ୍ୟୁଜ୍ ମାନେ ଭଲ୍ ଅଛେ। କନ୍ ଫ୍ୟୁଜ୍ ଗଲା ଦେଖବାକ୍ ପଡ଼ସି ଏବେ, ଦଶ ଛନେକ୍ ଦେଖେଇଦେବି ଏବେ। ସବୁ ଫ୍ୟୁଜ୍ ମାନେ ତ ଠିକ୍ ଅଛେ, ବାକି କେନ୍ତା ହେଲାନି କିଛି ଜଣା ନା ପଡ଼ବାର୍। ମୋଟର କିଛି ଦେଖବାକ୍ ପଡ଼ସି ଏବେ ଯାଇକରି। ଏଟା ଢାପି ଦେବୁ। ଏ ମୋଟର ପାଖେ ଯିବୁ। ଏଠି ଦେଖା କେନ୍ତା ଲାଟା ହେଇଗଲା ଚିତି। ଲାଟା ବୁଟାକେ ମାରବାର ଅଛେ। ଏଇଟା ଆମର 10 HP motor. ଦେଖା, ଦେଖିଲ, ଏଇଟା 10 HP motor ଆମର। ଗୋଟେ ଚୋରି ନାଇଁ ଲାଇବେ। ଏବେ ଦେଖିଦେଲିନି ଗୋଟେ ରାଉଣ୍ଡ। ଚାବି ଟିକେ ଅନ୍ କରିକି ଦେଖିବି ଏବେ। କେନ୍ତା ଲାଇଟ୍ ବ୍ଲିଙ୍କିଂ କରଲାନି ବୋଲେ ଜାଣିଦେବା କଥା କି ଖମ୍ପଲ ଗୋଟେ ଫ୍ୟୁଜ୍ ଗଲା ଅଛେ। ତ ଏବେ ଆରି ଟାଟା ପାୱାରକେ ଫୋନ୍ ଲଗେଇକରି, ଆରି ତାଙ୍କେ ମାନକେ ଡାକିକରି, ଫ୍ୟୁଜ୍ ପକେଇକରି ମୋଟର ଚାଲୁ କରବାକେ ପଡ଼ବା। ଏବେ ଆରି ବେଡ଼ାଇ ଯିବୁ ଦୋସ୍ତ, ବେଡ଼ାଇ ଯାଇକରି ସ୍ପ୍ରେ ମାରି ସରାଇ ଦେବୁ। ସ୍ପ୍ରେ ମାରି ସରାଇଲା ପଛେ ଯାଇକରି ଟାଟା ପାୱାରକେ ଫୋନ୍ ଲଗେଇକରି କମ୍ପ୍ଲେନ୍ କରଲେ ଏକା ସେମାନେ ଫ୍ୟୁଜ୍ ବନ୍ଧବାକେ ଆଇବେ। ନାଇଁ ବୋଲେ ନ ଆସତ୍। ତୁମେ ଭିଡ଼ିଓ ଲଗେ ଦେଖତେ ରହ, ଲାଇକ୍, ସେୟାର, କମେଣ୍ଟ କରତେ ରହ। ରହିଲିନି, ତମକୁ ଏବେ ଦେଖେଇବି ସ୍ପ୍ରେ ମାରବାଟା। ଦେଖା, ଏଟା ଆମର ଭାଇ ସ୍ପ୍ରେ ମାରଲାନି। ଦେଖିଲା ତ ସାତ ସାତ ଯଦି ପୋର୍ ଲଗା ହେଇଗଲେ ଧାନ ସବୁ। ସେତାର ଲାଗି ସ୍ପ୍ରେ ଗୋଟେ ମାରଲିନି ଏବେ ଆରି। ସ୍ପ୍ରେ ପଛେ ଧାନ ସବୁ ପାଚି ଯାଇସି। ଗୋଟେ ପାନି ନାଇଁ ବେଡ଼ାଏ, ସ୍ପ୍ରେ ମାରଲୁନି। वीडियो देखते रह, लाइक, शेयर, कमेंट करते रह दोस्तों। ଦେଖା, ସ୍ପ୍ରେ କେନ୍ତା ସ୍ପିଡ୍ ଲଗା ହେଲାନି। ଏଟା ଆମର ପେଟ୍ରୋଲ ବାଲା ସ୍ପ୍ରେ ଅଛି। ମାରି ସାରଲୁ। ଏବେ ଆର୍ ଗୋଟେ ବେଡ଼ା ଗୋଟେ ଗଲୁ ଅଛି ଦୋସ୍ତ। ଏଟା ଆମର 1 ଏକର ଗୋଟେ 2 ଏକର ମାରିକି ଆଇଲୁ। ଏବେ 2 ଏକର ଗଛ ମାରଲୁନି ଏବେ। ଏତେ ମାରଲେ ଆମର ସରଲା। ଭିଡ଼ିଓ ତୁମକେ ଟିକେ ଭଲ୍ ଲାଗଲାନି ବୋଲେ ଲାଇକ୍, ସେୟାର, କମେଣ୍ଟ କରା, ସବସ୍କ୍ରାଇବ୍ କରବାକେ ପାସରା ନାଇଁ। Thank you. Jay Hind, Jay Bharat.